ଖରା ଛୁଟି ସମିଆକେ ସ୍କୁଲନ ପଢୁଥିବାର ଛୁଆମାନକୁ ନାଚ୍, ଗୀତ୍, ଡ୍ରଇଂ, କ୍ରାଫ୍ଟ, ମାର୍ଶାଲ ଆର୍ଟ, ଏନ୍ତା କେତନି କେତେ ଭିନ୍ ଭିନ୍ ଦିଗେ ତହକ ଦେବାର ଗୁଟେ ଉଦ୍ୟମ ହଉଛେ ସମର କ୍ୟାମ୍ପ। ଏନ୍ତା ଗୁଟେ ଉଦ୍ୟମ ହେଇଥିଲା ବରଗଡ଼ର ଅଗ୍ରଣୀ ଶିକ୍ଷାନୁଷ୍ଠାନ ରେନବୋ ପବ୍ଲିକ ସ୍କୁଲ ତରଫୁଁ। ସ୍କୁଲ ତରଫୁଁ ଖରା ଛୁଟି ସମିଆକେ ପିଲାମାନକୁ ଶିଖା ଯାଇଥିଲା ବିଭିନ୍ନ ପ୍ରକାର ଜିନିଷ୍ ତିଆରି କରବାର କୌଶଳ। ବରଗଡ଼ର ରେନବୋ ପବ୍ଲିକ ସ୍କୁଲନ ଶେଷ ହେଇଛେ ସମର କ୍ୟାମ୍ପ। ଗଲା 10 ଦିନ ତକ୍ ଚାଲିଥିବାର ଇ ସମର କ୍ୟାମ୍ପରେ ବରଗଡ଼ ସହରର ଭିନ୍ ଭିନ୍ ସ୍କୁଲନ ପଢୁଥିବାର ଛାତ୍ରଛାତ୍ରୀମାନେ ଭାଗ ନେଇଥିଲେ। ଛୋଟ ଛୁଆମାନକୁ ମାର୍ଶାଲ ଆର୍ଟ, ଚିତ୍ରାଙ୍କନ, ଖେଲକୁଦ, ନାଚ୍ ଗୀତ୍ ଶିଖା ଯାଇଥିଲା। ଉଦଯାପନୀ ଉତ୍ସବନ ସ୍କୁଲର ପ୍ରିନ୍ସିପାଲ ହିମାଂଶୁ ଶେଖର ମେହେର, ଇନର ହ୍ୱିଲ୍ କ୍ଲବର ସଭାନେତ୍ରୀ ମୌସୁମୀ ଦାସ, ସ୍କୁଲର ସମ୍ପାଦିକା ଚନ୍ଦନା ରଥ ଆର୍ ଶିକ୍ଷୟିତ୍ରୀ ଶିକ୍ଷକମାନେ ଉପସ୍ଥିତ ଥିଲେ। ଛୋଟ ଛୋଟ ଛୁଆମାନଙ୍କର ପ୍ରତିଭାର ବିକାଶ ଲାଗି ସବୁ ବଛର ଏନ୍ତା ଶିବିର ଆୟୋଜନ କରାଯାଉଛେ ବୋଲି କହିଛନ୍ ରେନବୋ ପବ୍ଲିକ ସ୍କୁଲର ପ୍ରିନ୍ସିପାଲ ହିମାଂଶୁ ଶେଖର ମେହେର ଆର୍ ସମ୍ପାଦିକା ଚନ୍ଦନା ରଥ। ଆମେ ଦୀର୍ଘ 10 ଦିନ ଧରିକିରି ଆମର ସମର କ୍ୟାମ୍ପ ଅନୁଷ୍ଠିତ କରିଥିଲୁ। ଆଉ ଆଜି ସେ ସମର କ୍ୟାମ୍ପର କ୍ଲୋଜିଂ ସେରିମନି କଲୁ। ଆଉ ସେ କ୍ଲୋଜିଂ ସେରିମନିରେ 50ରୁ 60ଟା ଛାତ୍ରଛାତ୍ରୀ ଆସି ବିଭିନ୍ନ ପ୍ରକାର ନୃତ୍ୟ ପ୍ରତିଯୋଗିତା କଲେ। ଆଉ ନିଜକୁ କେନ୍ତା ତାମାନେ ସେମାନେ ସେଭ୍ କରିବେ ଅସୁବିଧା ହେଲେ, ସେଥିଲାଗି ଆମର ଯେନ୍ ଆଶୁତୋଷ ସାର୍ ଅଛନ୍, ସେମାନଙ୍କୁ ବିଭିନ୍ନ ପ୍ରକାରର ପୋଜ୍ ଶିଖେଇଥିଲେ। ଆଉ ସେମାନେ ଆମର ସମସ୍ତ ସାମ୍ନାରେ ବହୁତ ସୁନ୍ଦର ସହିତ ଆଜି ଡେମୋ ଦେଖାଲେ। ଆମର୍ ବିଦ୍ୟାଳୟରେ 11 ଦିନ ଧରିକିରି ସମର କ୍ୟାମ୍ପ ହେଇଥିଲା। ଆମର୍ ସ୍କୁଲର ଛୁଆ, ଦୁସରା ସ୍କୁଲର ଛୁଆମାନେ ବି ଆସିଥିଲେ। ଗୁର୍ଦୁଟେ ମଜା କଲେ, କିଏ ନାଚ କଲା, କିଏ କ୍ରାଫ୍ଟ ଶିଖଲା, ଖରାପ ଫିକା ଜିନିଷ୍ ମାନଙ୍କରନୁ ବି ସେମାନେ ବହୁତ କିଛି ଶିଖଲେ। ସେଥିର୍ଲାଗି ଆମର୍ ଯେନ୍ ମାର୍ଶାଲ ଆର୍ଟର ସାର୍ ଥିଲେ, ଆମର୍ ଆଶୁତୋଷ ସାର୍, ସ୍ପୋକନ୍ ଇଂଲିଶ ଶିଖାଲେ ବାରିକ ସାର୍, କ୍ରାଫ୍ଟ ଶିଖାଲେ ଆମର୍ ମନୋଜ ସାର୍, ଆଉ ନାଚ ଶିଖାଲେ ଆମର୍ ସାନ ସାର୍। ବଢ଼ିଆ ଲାଗଲା, ଛୁଆମାନେ ବହୁତ କିଛି ଶିଖଲେ। ଏନ୍ତା ସବୁ ବର୍ଷ ଆମର୍ ପ୍ରିନ୍ସିପାଲ ସାର୍ କରୁଥାଉ ଯେ ଇ ଖରା ଛୁଟି ଯେନ୍ ଛୁଆମାନଙ୍କର ସମୟଟା ବେକାର ପଲେଇ ଯାଏସି, ଛୁଆମାନେ କିଛି ଶିଖସନ୍। ଖରା ଛୁଟି ସମିଆକେ ଛୋଟ ଛୋଟ ଛୁଆମାନଙ୍କର ସାଙ୍ଗେ ମିଶିକରି ଅନେକ କଥା ଶିଖେଇ ହେଲା ଆର୍ ସେମାନଙ୍କରନୁ ଶିଖି ବି ହେଲା ବୋଲି କହିଛନ୍ ଜନାଶୁନା ମାର୍ଶାଲ ଆର୍ଟ ପ୍ରଶିକ୍ଷକ ଆଶୁତୋଷ ନାୟକ। ଆମର୍ ସମର କ୍ୟାମ୍ପ ଯେନ୍ ଚାଲସି, ଏଟା ଆମର୍ ମୋଟୋ ରହେସି ଯେ ଛୁଆମାନକୁ ଆମେ କିଛି ଭଲ୍ ଜିନିଷ୍ ଶିଖାମା। ଆର୍ ତାକର୍ ଯେନ୍ ଛୁଟି ହେଇଯାଉଛେ ଏଟା ସ୍କୁଲର, ଇ ଛୁଟି ଭିତରେ ସେମାନଙ୍କର ଭିତରେ ଯାହା ବି କରିକୁଲାର ଆକ୍ଟିଭିଟି ଅଛେ, ସେ ଆକ୍ଟିଭିଟିକେ ବଢ଼ାବାର କାମ ହଉଛେ ସମର କ୍ୟାମ୍ପର। ବହୁତ ଖୁସି ଲାଗଲା ଛୁଆମାନଙ୍କର ସମୟ ବିତେଇକିରି। ଆଜି ବି ଆମକୁ ବହୁତ ଖୁସି ଲାଗଲା, କିନ୍ତୁ ଏବେ ବହୁତ ଦୁଃଖ ଲାଗୁଛେ, ଛୁଆମାନେ ସମସ୍ତେ ଗଲେନ ତାକର ପ୍ରାଇଜ୍ ନେଇକରି। ଆର୍ ସମର କ୍ୟାମ୍ପ ଯେନ୍ 12 ଡେଜ୍, ଆମର ବି ଏକ୍ସପିରିଏନ୍ସ ବହୁତ ହେସି। ବହୁତ ଜିନିଷ୍ ଆମେ ଛୁଆମାନଙ୍କନୁ ବି ଶିଖି ପାରସୁଁ, ଟିଚର୍ ମାନଙ୍କନୁ ବି ଶିଖି ପାରସୁଁ। କଣ୍ଟ୍ରୋଲ କରବାଟା ଛୁଆମାନଙ୍କୁ କେନ୍ତି, ଡିସିପ୍ଲିନ୍ କେନ୍ତି ମେଣ୍ଟେନ୍ କର୍ମା, ଆମର ଭିତରେ ବି କିଛି ଶିକ୍ଷା ମିଲସି, ଆମେ ବି କିଛି ଶିକ୍ଷା ଦେଇ ପାରସୁଁ।